ଜୁହାର, ଜୟ ମା ସମଲେଇ। ମୁଇଁ ପ୍ରିୟମ୍ବଦା ମେହେର ଆପଣ ମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ ଚ୍ୟାନେଲ ମା ସମଲେଇ ବସ୍ତ୍ରାଳୟକେ। ଆଉ ଆମର ଏଡ୍ରେସ ଟା ହଉଛେ ସମ୍ବଲପୁର, କୁଷ୍ଟାପଡ଼ା, ବଡ଼ବଜାର। ଆଉ ମୋର ମୋବାଇଲ ନମ୍ବର ହଉଛେ 7325910300। ଆଉ ଇଟା ଆମର ୟୁଟ୍ୟୁବ ଚ୍ୟାନେଲ ର ଫାର୍ଷ୍ଟ ଭିଡିଓ ଏ। ଆଉ ଇଟା ଯେହେତୁ ବିହାଘରିଆ ସିଜନ ଚାଲିଛେ, ତ ଆମେ କମ୍ ରେଟ ର ଶାଢୀ ମାନେ ଦେଖମା। ବିହାଘରିଆ ଲାଗି ଯେନ୍ଟା କି ଦେବାର ନେବାର ଲାଗି ଯେନ୍ ଶାଢୀ ମାନେ ଦେସନ୍, କମ୍ ରେଟ ର ଶାଢୀ ମାନେ ଦେଖମା। ଚାଲୁନ୍ ଷ୍ଟାର୍ଟ କରମା। ଚାଲୁନ୍ ଇଟା ଦେଖମା ଆମର ଫାର୍ଷ୍ଟ ଶାଢୀ କେ। ଇଟା ବ୍ଲୁ କଲର ଉପରେ ଅଛେ ଇ ଶାଢୀଟା। ଆଉ ଇଟା ତାର ଦିହିଟା ବ୍ଲୁ କଲର ରେ ଅଛେ, ଆଉ ବୁଟି ଗୁଟେ ଗୁଟେ ଅଛେ ଇ ଶାଢୀରେ। ଏନେ ବୁଟି ଗୁଟେ ଗୁଟେ ଏନ୍ତା ଲାଇନ ବାଇ ଲାଇନ ଅଛେ, ଆଉ ଏନେ ଧଡ଼ିରେ ଫୁଲ ଫୁଲ ଡିଜାଇନ ଅଛେ ସପ୍ତା ବାଲା। ଆଉ ତାର ମୁହଁଟା ଏନ୍ତା। ତାର ମୁହଁଟା ବି ବଢିଆ ଡିଜାଇନ ହେଇକି ଅଛେ, ସପ୍ତା ଡିଜାଇନ ଅଛେ, ଆଉ ଲାଇନ ବାଇ ଲାଇନ ଡିଜାଇନ ଡିଜାଇନ ଅଛେ। ଆଉ ଇ ଶାଢୀର ରେଟ ଟା ହଉଛେ 600 ଟଙ୍କା। ଚାଲୁନ୍ ଯିମା ନେକ୍ସଟ କେ। ଏଟା ଦେଖୁନ୍, ମେରୁନ କଲର ର ଅଛେ, ଆଉ ତାର ଧଡ଼ିଟା ଅରେଞ୍ଜ କଲର ର ଅଛେ। ଆଉ ଏଟା ଦିହି ନେ ବି ବୁଟି ବୁଟି ଅଛେ। ଆଉ ଭଲ୍ ଦିଶୁଛେ ଇ ଶାଢୀଟା। ଆଉ ତାର ଧଡ଼ିରେ ବି ମାଛ ଫୁଲ ହେଇଛେ। ଆଉ ଯୋଉ ବୁଟି ବୁଟି ବି ଯୁଡେ ଯୁଡେ ଅଛେ। ଆଉ ଚାଲୁନ୍ ଦେଖମା ତାର ମୁହଁଟା। ଦେଖୁନ୍, ଆଁଚଲରେ ବି ଫୁଲ ଫୁଲ ହେଇକିରି ଡିଜାଇନ ଅଛେ, ଆଉ ଲାଇନିଂ ଅଛେ, ଆଉ ଭଲ୍ ଦିଶୁଛେ ଶାଢୀଟା। ଆଉ ଇ ଶାଢୀର ରେଟ ଟା ହଉଛେ 700 ଟଙ୍କା। ଆଉ ଇ ଶାଢୀଟା ବହୁତେ କଲର ଆସି ପାରବା, ଯୁଡା ଯୁଡା ବି ଆସବା, ଆଉ ବହୁତେ କଲର ବି ଆସବା। ଦେଖୁନ୍, ଇ ସବୁ କଲର ମାନେ, ଇ ଦୁହି ଶାଢୀର ଇ ସବୁ କଲର ଆସବା। ଇ ସବୁ କଲର ମାନେ ଆସବା। ଆପଣ ଯେନ୍ଟା ଚାହେବେ ସ୍କ୍ରିନଶଟ ମାରିକି ଆମକୁ ଆମର ହ୍ୱାଟ୍ସଆପ ନମ୍ବର ରେ ମେସେଜ କରଲେ ଆମେ ଆପଣଙ୍କୁ ଜଣାଇଦେବୁ। ତ ନେକ୍ସଟ ଦେଖମା, କଲର ଉପରେ ଅଛେ ଇ ଶାଢୀଟା, ଆଉ ବ୍ଲାକ୍ କଲର ର ଧଡ଼ି ମୁହଁ ଅଛେ। ଆଉ ଦେଖୁନ୍, ଇ ଶାଢୀରେ ସପ୍ତା ଫପ୍ତା ବୁଟି ଅଛେ, ଆଉ ତାର ଧଡ଼ିରେ ବି ଫୁଲ ଫୁଲ ହେଇକିରି ଡିଜାଇନ ମାନେ ଅଛେ। ଚାଲୁନ୍ ତାର ଆଁଚଲଟା ଦେଖମା। ତାର ଆଁଚଲଟା ବି ବଢିଆ ଦିଶୁଛେ, ବ୍ଲାକ୍ କଲର ଅଛେ, ଆଉ ସେନେ ଫୁଲ ଫୁଲ ହେଇକି ବାନ୍ଧ ମାନେ ପଡିଛେ, ଏନ୍ତା ଲାଇନିଂ ଲାଇନିଂ ଅଛେ, ଆଉ ଭଲ୍ ଦିଶୁଛେ। ଆଉ ଇ ଶାଢୀର ରେଟ ଟା ହଉଛେ 1000 ଟଙ୍କା। ଆଉ ଏତାର କଲର କମ୍ବିନେସନ ବି ଆସବା ଏଟା, ଆପଣ ଯେନ୍ଟା ଚାହିଁବେ ସେଟା ଅର୍ଡର କରି ପାରବେ। ନେକ୍ସଟ ଚାଲୁନ୍ ଆଉ ଗୋଟେ ଦେଖମା। ଏଟା କଫି ଆଉ ବ୍ଲାକ୍ କଲର ର କମ୍ବିନେସନ ରେ ଅଛେ ଶାଢୀଟା, ଆଉ ବଢିଆ ଦିଶୁଛେ ଇ ଶାଢୀଟା। ଦେଖୁନ୍, କଫି କଲର ଅଛେ ଆଉ ବ୍ଲାକ୍ କଲର ଲାଇନିଂ ଲାଇନିଂ ଅଛେ, ସେନେ ବୁଟି ବି ପଡିଛେ, ଆଉ ତାର ଧଡ଼ିରେ ବି ଫୁଲ ଫୁଲ ଡିଜାଇନ ଅଛେ ଶାଢୀର। ଆଉ ଚାଲୁନ୍ ତାର ମୁହଁକେ ଦେଖମା, ଏନ୍ତା ହେଇଛେ। ଆଉ ତାର ମୁହଁଟା ବି ବଢିଆ ହେଇଛେ। ତାର ଫୁଲ ଫୁଲ ସପ୍ତା ସପ୍ତା ଡିଜାଇନ ଅଛେ, ଲାଇନିଂ ପଡିଛେ। ଆଉ ଇ ଶାଢୀର ରେଟ ଟା ହଉଛେ 1200 ଟଙ୍କା। ଆଉ ଏତାର କଲର ଅପସନ ମାନେ ବି ଆସବା। ଆଉ ଗୋଟେ ନେକ୍ସଟ ଦେଖମା, ବ୍ଲୁ କଲର ଉପରେ ଅଛେ ଆଉ ହ୍ୱାଇଟ ହ୍ୱାଇଟ ବୁଟି ମାନେ ପଡିଛେ। ଶାଢୀଟା ବଢିଆ ଭଲ୍ ଦିଶୁଛେ। ହଁ, ଦେଖୁନ୍, ଏନେ ବୁଟି ବୁଟି ଅଛେ, ଲାଇନିଂ ଲାଇନିଂ ଅଛେ, ଆଉ ତାର ଧଡ଼ିରେ ବି ଫୁଲ ଫୁଲ ହେଇକି ବୁଟି ବୁଟି ଅଛେ। ଆଉ ତାର ଚାଲୁନ୍ ଆଁଚଲଟା ଦେଖମା କେନ୍ତା ହେଇଛେ ଯେ, ଆଁଚଲ ସାଇଜ। ଆଁଚଲଟା ଦେଖମା କେନ୍ତା ହେଇଛେ ଯେ ଇ ଶାଢୀର। ତାର ଆଁଚଲଟା କଫି କଲର ଉପରେ ଅଛେ, ଆଉ ସପ୍ତା ସପ୍ତା ଡିଜାଇନ ଅଛେ, ଲାଇନ ଲାଇନ ହେଇଛେ, ଆଉ ଆଁଚଲଟା ବି ବଢିଆ ଦିଶୁଛେ। ଆଉ ଇ ଶାଢୀର ରେଟ ଟା ହଉଛେ 1200 ଟଙ୍କା। ଆଉ ଏତାର କଲର ଅପସନ ମାନେ ବି ମିଲବା, ଯଦି ଆପଣ ମାନେ ଅର୍ଡର କରବା ଲାଗି ଚାହିଁବେ, ଆମକୁ ମେସେଜ କରବେ, ଆମେ ତାର କଲର ଅପସନ କେନ୍ କେନ୍ଟା ଅଛି ଯେ ଫଟୋ ପଠେଇଦବୁ। ଆଉ ଗୋଟେ ଶାଢୀ ଦେଖମା, ରେଡ କଲର ଆଉ ବ୍ଲାକ୍ କଲର ର କମ୍ବିନେସନ ରେ ଅଛେ। ତାର ବ୍ଲାକ୍ କଲର ର ଧଡ଼ି ମୁହଁ ଅଛେ। ଆଉ ଏ ଶାଢୀଟା ବଢିଆ ସୁନ୍ଦର ଦିଶୁଛେ। ଏ ଶାଢୀଟା ଫୁଲ ଫୁଲ ହେଇକିରି ଅଛେ, ଶାଢୀ ସାରା ଫୁଲ ଫୁଲ ହେଇକି ଅଛେ, ବଢିଆ ଡିଜାଇନ ଅଛେ। ଆଉ ତାର ଧଡ଼ିରେ ବି ଫେରା ଡିଜାଇନ ଅଛେ, ଆଉ ଧଡ଼ିରେ ବି ଫୁଲ ଫୁଲ ଅଛେ। ଆଉ ଚାଲୁନ୍ ତାର ଆଁଚଲଟା ଦେଖମା କେନ୍ତା ହେଇଛେ ଯେ। ତାର ଆଁଚଲଟା ବି ବଢିଆ ହେଇଛେ, ମସ୍ତ ହେଇଛେ ତାର ଆଁଚଲଟା। ଆଉ ଆଞ୍ଚଲରେ ବି ସପ୍ଟା ଡିଜାଇନ ଅଛେ, ଲହରୀ ଅଛେ, ଆଉ ଲାଇନିଂ ଲାଇନିଂ ଅଛେ, ଫୁଲ ଫୁଲ ଡିଜାଇନ ଅଛେ। ଆଉ ଭଲ୍ ଦିଶୁଛେ ଶାଢୀଟା। ଆଉ ଇ ଶାଢୀର ରେଟ୍ ଟା ହଉଛେ 1800 ଟଙ୍କା। ଆଉ ଚାଲୁନ୍ ଆଉ ଦେଖମା ଏଇ ରେଟ୍ ର ଶାଢୀ ମାନେ। ଇଟା ସବୁ 1800 ଟଙ୍କାରେ ଆସବା ଏଇ ସବୁ ଶାଢୀ। ରେଡ୍ ଆଉ ହ୍ୱାଇଟ କଲର ର କମ୍ବିନେସନ ଉପରେ ଅଛେ ଗୁଟେ। ଏଟା ଜାମୁ କଲର ଆଉ ରେଡ୍ କଲର ର କମ୍ବିନେସନ ଉପରେ ଅଛେ। ଏଟା ୟେଲୋ ଆଉ ରେଡ୍ ର ଧଡ଼ି ନୁ ଅଛେ। ଆଉ ଏଟା ଗ୍ରୀନ କଲର ଆଉ ଅରେଞ୍ଜ କଲର ଉପରେ ଅଛେ। ଆଉ ଏଟା ବ୍ଲୁ ଆଉ ରେଡ୍ କଲର ଉପରେ ଅଛେ। ଆଉ ଏଟା ମେରୁନ କଲର ଉପରେ, କଫି କଲର ଆଉ ବ୍ଲୁ କଲର ଉପରେ ଅଛେ। ଏଟା ବ୍ଲୁ ଆଉ ରେଡ୍ କଲର ଉପରେ ଅଛେ। ଆଉ ଫୁଲ ଫୁଲ ଡିଜାଇନ ହେଇଛେ ଶାଢୀରେ। ଆଉ ଏଟା ଗ୍ରୀନ ଆଣ୍ଡ ରେଡ୍ କଲର ଉପରେ କମ୍ବିନେସନ ରେ ଅଛେ। ଆଉ ସବୁ ଶାଢୀର ରେଟ୍ ହଉଛି 1800 ଟଙ୍କା। ଆଉ ଯେନ୍ଟା ଆପଣ ମାନଙ୍କୁ ପସନ୍ଦ ଲାଗବା, ଆମକୁ ସ୍କ୍ରିନଶଟ ମାରିକି ପଠାବେ। ଆମେ ଆପଣଙ୍କୁ ଶାଢୀଟା ଅନଲାଇନ କିମ୍ବା ଅଫଲାଇନ ଘରକେ ଆସିକି ବି ନେଇ ପାରବେ ବୋଲେ ନେବେ ଏଇ ସବୁ ଶାଢୀ ମାନେ। ନେକ୍ସଟ ଆଉ ଗୁଟେ ଶାଢୀ ଦେଖମା। ଦେଖୁନ୍, ଇ ଶାଢୀଟା ଭଲ୍ ହେଇଛେ, ସିମେଣ୍ଟ। ତାର ଦିହେଟା ଦେଖମା ଶାଢୀର, ବ୍ଲାକ୍ କଲର ଧଡ଼ି ମୁହଁ ଅଛେ ଇ ଶାଢୀରେ। ଆଉ ଇ ଶାଢୀରେ ହାତୀ ହାତୀ ଲେଖାନ୍ ଡିଜାଇନ ଅଛେ, ଆଉ ଫେରା ଫେରା ବି ହେଇଛେ, ଫୁଲ ଫୁଲ ଅଛେ, ଆଉ ବଢିଆ ଦିଶୁଛେ। ଇ ଶାଢୀର କମ୍ବିନେସନ ଟା ଭଲ୍ ହେଇଛେ। ଆଉ ଚାଲୁ ଦେଖମା ଏଟାର ଆଁଚଲଟା। ଆଁଚଲ ବ୍ଲାକ୍ କଲର ର ଅଛେ ଆଉ ଫୁଲ ଫୁଲ ହେଇକି ବାନ୍ଧ ମାନେ ପଡିଛେ ଆଉ ଲାଇନିଂ ଲାଇନିଂ ଅଛେ। ଆଉ ଇ ଶାଢୀର ରେଟ୍ ଟା ହଉଛେ 2200 ଟଙ୍କା। ନେକ୍ସଟ ଆଉ ଗୁଟେ green colour and black colour ର କମ୍ବିନେସନ ରେ ଅଛି। ଆଉ ଏ ଶାଢୀ ଫୁଲ ଫୁଲ ହେଇକି ଡିଜାଇନ ଡିଜାଇନ ଅଛି। ଚାଲୁନ୍ ଦେଖମା ଏଟାର ଦିହେଟା କେନ୍ତା ଅଛି। ନେକ୍ସଟ ଇ ଶାଢୀର ଦିହେଟା ଦେଖମା। ଦେଖୁନ୍, ଫୁଲ ଫୁଲ ଡିଜାଇନ ଅଛେ, ଆଉ ମୟୂର ଅଛେ, ଫୁଲ ଗଛ ଅଛେ, ଗାମଲା ଅଛେ, ଆଉ ତାର ଧଡ଼ିରେ ବି ଫୁଲ ଫୁଲ ହେଇକିରି ଡିଜାଇନ ଅଛେ। ଆଉ ଚାଲୁନ୍ ଦେଖମା ଏ ତାର ଆଁଚଲଟା କେନ୍ତା ହେଇଛେ ଯେ। ତାର ଆଁଚଲରେ ବି ଏନ୍ତା ଟେରାକୋଟା ଲେଖେନ୍ ବାନ୍ଧ ମାନେ ଅଛେ। କିନ୍ତୁ ଏନ୍ତା ଡିଜାଇନ ଲହରୀ ମାନଙ୍କର ଲେଖେନ୍ ଡିଜାଇନ ହେଇଛେ। ଆଉ ଇ ଶାଢୀର ରେଟ୍ ଟା ହଉଛେ 2200 ଟଙ୍କା। ନେକ୍ସଟ ଆଉ ଗୋଟେ ଶାଢୀ ଦେଖମା, ୟେଲୋ ଆଣ୍ଡ ଗ୍ରୀନ କଲର ର କମ୍ବିନେସନ ରେ। ଶାଢୀଟା ଦେଖୁନ୍ କେନ୍ତା ସାଇନିଂ ଆସୁଛେ ଯେ। ଚାଲୁନ୍ ଦେଖମା ଏଟାର ଦିହିଟା। ଦେଖୁନ୍, ଇନେ ୟେଲୋ କଲର ଆଉ ଶାଗୁଆ କଲର ର କମ୍ବିନେସନ ରେ ଏଇଟା ଅଛେ। ଆଉ ଇନେ ସପ୍ଟା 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 ହେଇଛେ। ଆଉ ତାର ଧଡ଼ିରେ ବି ଫୁଲ ଫୁଲ ଡିଜାଇନ ଅଛେ। ଆଉ ଏଟାର ଆଁଚଲଟା ଚାଲୁନ୍ ଦେଖମା ଏଇ ଶାଢୀର। ଏଇ ଶାଢୀର ଆଁଚଲରେ ବି ଫୁଲ ଫୁଲ ଡିଜାଇନ ଅଛେ, ଲାଇନିଂ ଲାଇନିଂ ହେଇକି ଡିଜାଇନ ମାନେ ଅଛେ। ଆଉ ଇ ଶାଢୀର ରେଟ୍ ଟା ହଉଛେ 2200 ଟଙ୍କା। ଏନୁ ଗୁଟେ ମେରୁନ କଲର ର ଶାଢୀ ଆଉ ବ୍ଲାକ୍ କଲର ର ଧଡ଼ି ମୁହଁ ଅଛେ। ଆଉ ଚାଲୁନ୍ ତାର ଦିହିଟା ଦେଖମା। ଦିହିନେ ସପ୍ଟା ସପ୍ଟା ଅଛେ, ଫୁଲ ଫୁଲ ଅଛେ, ଆଉ ତାର ଧଡ଼ିରେ ବି ଫୁଲ ଫୁଲ ଡିଜାଇନ ଅଛେ, ମାଛ ଧଡ଼ି ଅଛେ। ଆଉ ଇଟାର ଆଁଚଲଟା ଚାଲୁନ୍ ଦେଖମା। ଇଟାର ଆଁଚଲଟା ବି ଦେଖୁନ୍, ଫୁଲ ଫୁଲ ଡିଜାଇନ ହେଇକିରି ଏନ୍ତା ଲାଇନିଂ ଲାଇନିଂ ଅଛେ ଆଉ ଫୁଲ ଫୁଲ ଅଛେ ଆଉ ଭଲ୍ ଦିଶୁଛେ ଶାଢୀଟା। ଆଉ ଇ ଶାଢୀର ରେଟ୍ ହଉଛେ 2500 ଟଙ୍କା। ଆଉ ଇ ବାକି ବି ଯେତେ ସବୁ ଶାଢୀ ଅଛେ ସବୁ ଏଇ ସେମ୍ ରେଟ୍ ର 2500 ଟଙ୍କାର। ଆଉ ଏଟା ରେଡ୍ ଆଉ ବ୍ଲାକ୍ କଲର କମ୍ବିନେସନ ରେ ଅଛେ। ଏଟା ବି ଚକ୍ରି ଚକ୍ରି ଡିଜାଇନ ଅଛେ ଆଉ ଭଲ୍ ଦିଶୁଛେ। ଏଟା ପିଙ୍କ କଲର ର ଅଛେ। ଆଉ ଯେତ୍କି ବି ଶାଢୀ ଆପଣଙ୍କୁ ଅର୍ଡର କରବାର ଥିବା ବେଲେ ସ୍କ୍ରିନଶଟ ମାରିକି ଆମକୁ ପଠାବେ। ଆଉ ସ୍କ୍ରିନଶଟ ମାରିକି ପଠାବେ ବେଲେ ଆମେ ଆପଣଙ୍କର ପାଖକେ ଅନଲାଇନ ଅର୍ଡର କଲେ ପୋଷ୍ଟ ଦ୍ୱାରା ପୋଷ୍ଟ କରିଦେବୁ। ହ୍ୱାଇଟ ଆଣ୍ଡ ରେଡ୍ କଲର ର କମ୍ବିନେସନ ରେ ଅଛି। ଆଉ ଇ ଶାଢୀଟା ଘୁରବାର୍ ଲାଗି ବହୁତ ଚଲସି, କେନ୍ସି ପୂଜା ପାଠ ଲାଗି ବି ଇ ଶାଢୀଟା ବେଶୀ ଚଲସି। ଦେଖୁନ୍, ଇ ଶାଢୀରେ ଏନ୍ତା ପାନପତ୍ରୀ ଲେଖାନ୍ ଡିଜାଇନ ଅଛେ, ଆଉ ତଲେ ଇଟା ସିଂହ ମାନେ ଅଛନ୍, ଆଉ ଫୁଲ ଫୁଲ ଡିଜାଇନ ଅଛେ, ଆଉ ଧଡ଼ିରେ ବି ଫୁଲ ଫୁଲ ଅଛେ। ଚାଲୁନ୍ ଦେଖମା ଏଟାର ଆଁଚଲଟା। ଏଟାର ଆଁଚଲରେ ଏନ୍ତା ଲାଇନିଂ ଲାଇନିଂ ହେଇକି ଲହରୀ ଲହରୀ ଡିଜାଇନ ଅଛେ, ଫୁଲ ଡିଜାଇନ ଅଛେ, ଟିକଲି ଡିଜାଇନ ଅଛେ। ଆଉ ଇ ଶାଢୀର ରେଟ୍ ଟା ହଉଛେ 2500 ଟଙ୍କା। ଏଟା ବି white colour and red colour combination ରେ ଅଛେ। ଏଟା ଟିକେ ଗ୍ରୀନ କଲର ବାଗେ ଅଛେ, ଆଉ ଏଟା ଯେନ୍ଟା ପସନ୍ଦ ଲାଗବା ସ୍କ୍ରିନଶଟ ମାରିକି ଆମକୁ ପଠାବେ। ନେକ୍ସଟ ଆଉ ଗୁଟେ ଦେଖମା, ବ୍ଲାକ୍ କଲର ର ପ୍ରଜାପତି ଡିଜାଇନ ଶାଢୀଟେ। ଶାଢୀଟା ବହୁତ ଚଲସି ଶାଢୀ ମାନେ। ଏଟା ଦେଖୁନ୍, ପ୍ରଜାପତି ଡିଜାଇନ ର ଶାଢୀ ଏ, ଏନେ ପ୍ରଜାପତି ମାନେ ଅଛନ୍। ଆଉ ଧଡ଼ିଟା ରେଡ୍ କଲର ର ଅଛେ। ଆଉ ଚାଲୁନ୍ ତାର ଆଁଚଲଟା ଦେଖମା। ତାର ଆଁଚଲରେ ଫୁଲ ଫୁଲ ବକ୍ସ ବକ୍ସ ଡିଜାଇନ ମାନେ ଅଛେ। ଆଉ ଶାଢୀଟା ମସ୍ତ ହେଇଛେ। ଆଉ ଏ ଶାଢୀର ରେଟ୍ ଟା ହଉଛେ 2500 ଟଙ୍କା। ଏଟାର ବି କଲର ଅପସନ ଆସବା, ଗ୍ରୀନ କଲର ର ଏନ୍ତା ପ୍ରଜାପତି ଡିଜାଇନ ଅଛେ। ଆଉ ଏଟା ଯେନ୍ଟା କହେବେ ସେଟା ସ୍କ୍ରିନଶଟ ମାରିକି ପଠାବେ। ଆଜି ଲାଗି ହେତ୍କି ନ ଦେଖମା ଶାଢୀ। ଆଉ ନେକ୍ସଟ ଭିଡିଓରେ ଆହୁରି ଏନ୍ତା ଭେରାଇଟି ଡିଜାଇନ ମାନେ ଉଚ୍ଚା ରେଟ୍ ର ଶାଢୀ ମାନେ ବି ଟିକେ ଦେଖମା। ଆଉ ଆମର୍ ଶାଢୀ ମାନେ ଆପଣ ମାନଙ୍କୁ କେନ୍ତା ଲାଗଲା ଯେ ଆମକୁ କମେଣ୍ଟ କରିକି ବତାବେ। ଆଉ ଆମର୍ ଚ୍ୟାନେଲ କେ ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ କରିବେ। ଜୁହାର।